କେନ୍ତା ହଉଛେ ଯେ? ହଁ, ଆମୁ ଗୋ। ହେନ୍ତା ହେଲେ ତୁମକୁ ଯଦି ମୋର୍ ନାଁ ଗାଁ କହିଦେମି। ହଁ, ହଁ। ତୁମେ ମତେ କାଣା ଆମର୍ ଘରକେ ନେଇ ଛାଡ଼ବ? ତମର ନାଁ ଗାଁ ଯଦି କହେବ, ହଁ, ତମକୁ ଗୁଟେ ମୁଇଁ ଜିନିଷଟେ ବନେଇଦେମି। କେଁ ଜିନିଷ ବନେଇଦେବ ପିଲା? କାଁ ଜିନିଷ ବନେଇଦେମି? ହଁ। ତମକୁ ଗୁଟେ ମମତା କାର୍ଡଟେ ବନେଇଦେମି ପୁତା। ଏ ମାମୁ, ଓ! ହେ ମମତା କାର୍ଡରେ କାଣା ହେସି ଯେ? ମମତା କାର୍ଡରେ କାଣା ହେସି? ହଁ। ନାଇଁ ଜାନବାର କାଣା ହେସି ଯେ? ହଁ। ହେନା ଅନେକ ଜିନିଷ ମିଲବା ରେ ବେଡ଼ି। କାଣା ମିଲସି ଗୋ ମାମୁ? ଶୁନଲେ ଫେର ଉସତ ହେଇଯିବୁ। କାଣା ଗୋ ମାମୁ, କହ ଗୋ, ଟିକେ ଶୁନସି। କାଁ ହେଲା କହେମି? ହଁ, ସୁଭଦ୍ରା ଯୋଜନା ମିଲସି ଗୋ ମାମୁ? ଖାଲି ସୁଭଦ୍ରା ଯୋଜନା ବାଲା ଠିକ୍। ବା ନାଇଁ ଚିହ୍ନମି କାଁ ଗୋ, ଏଛେନ୍ ଜହ ପଡ଼ବା ଯେ। ଜହ ପଡ଼ବା। ହଏ। ଏ ମା, ହେ ମମତା କାର୍ଡରେ କାଣା ମିଲସି କହି ଦଉଛେଁ ପୁତା। କାଣା ମିଲସି ପିଲା? ଡବଲ ଅଣ୍ଡା ଛତୁଆ ଗୁଣ୍ଡ ପୁତା। ଛି ରେ ଗାଡ଼ସୁଆ, ହେ ଛତୁଆ ଗୁଣ୍ଡକେ ତୁଇ ଖା, ଆର୍ ଡବଲ ଅଣ୍ଡାକେ କିନି ଇ ତକ ଦିଦି ଗାଡ଼ସୁଆ ଖକ୍ସା ଦେ। ଏ ମା, ତୁଇ ହେ ଅଣ୍ଡା ଖାବୋ ରେ ମାରେ, ଟିକେ ମୁଚୁରୁ ମାଚୁରୁ ହେବେ ବୋଲୁଛେ। ଏ ମାମୁ, ତୁମି ତ ହେନ୍ତା ବି ଭଲ୍ ଦିଶୁଛେ। ହେନ୍ତା ବି ଭଲ୍। ମୋର୍ ଆଗାଡୁ ଦେଖବ ଯେନ୍ତା, ମୋର୍ ପଛାଡୁ ଦେଖବ ହେନ୍ତା। ନାଇଁ, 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 ସତ୍ କଥା। ମାମୁ ଗୋ, ତମକୁ ଯଦି ମୋର୍ ନାଁ ଗାଁ କହିଦେମି, ତୁମେ ସତେ ମତେ ନି ଛାଡ଼ବ? ମୋର୍ ନାଁ ହେଲା ଯେ କଲ୍ୟାଣୀ, ଆମର୍ ଡିଷ୍ଟ୍ରିକ୍ଟ ହେଲା ସମ୍ବଲପୁର, ଆମର୍ ଗାଁ ହେଲା ବରଗାଁ, ଆମର୍ ଥାନା ହେଲା ଧମା, ଆମର୍ ବ୍ଲକ ହେଲା ମାନେସର ପିଲା, ଆମର୍ ପାର୍ଟିର ନାଁ ହେଲା ମା ବୀଣାପାଣି ପାର୍ଟି, ଆରୁ ଆମର୍ ମ୍ୟାନେଜର ନାଁ ହେଲା ରାଜୁ ବାଗ, ଆମର୍ କ୍ୟାମ୍ପ ହେଲା ଯେ ମାମୁ ଗୋ, ବଲାଙ୍ଗୀର ଟୁଡ଼କାସିରା। ଯେ ଶୁନ ତ। ହେ କଲ୍ୟାଣୀ ନାଗେ ପୁତା। ହେ ତମର ଘରର ବତାରେ ଖୁଚି ଦେଇଥିବୁ। କାଁ ହେଲା ଯେ? ଯେନ୍ ଟିକେ ଟିକେ ଦେଖବା, ଚୋର, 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 ଚୋର ଚାଟି ଦେବୁ ପୁତା। ହେନ୍ତା? ନା ଗୋ ମାମୁ। ହେ ନା ନି ଚଲେ। ଇ ନା ନି ଚଲେ। ଏ ମୋରି ନା ଘର ବର ମୋର୍ ଗଲାର ହାର। ଏ ମୋରି ନା ଘର ବର ମୋର୍ ଗଲାର ହାର। ଏ ଛାଡ଼ି ଦେ। ବୟସ ମୋର୍ 16 ଦେ 17। ଏ ମୋର୍ ମଲିର୍ କହର ମା ବାସ ଅତର। ଏ ମୋର୍ ମଲିର୍ କହର ଗୋ ବାସ ଅତର। ବୟସ ମୋର୍ 16 ଦେ 17। ନାଇଁ ଜନା ପଡୁଛ ଯେ, ଶୁନ ତ। କାଁ ହେଲା ପିଲା? ତମକୁ 16 କି 17 ବୁଝଛ ତ? ହଏ। ମତେ 18 ହେଲାନ ଗୋ। ତୁମକୁ 18 ହେଲାନ? ହେଲେ ଟିକେ କେନେ ମତେ ଆଡଜଷ୍ଟ କରତ କା ବୋଲୁଛେ। ନା ଗୋ ମାମୁ। ବେଶୀ ନି, ଦିନେ କର ଲାଗି। କାଁ କରି ଆଡଜଷ୍ଟ କରମୁ ପିଲା? ହଁ ଗୋ। ତୁମର କାଣା ଘର ଦ୍ୱାର ନାଇଁ ନ? ଏ ମା, ହେତିଲା ମୋର୍ କିହେ ନି ଗୋ। କିହି ନି ନ? ଆହାରେ, ବାସି ଭାତ ଜୁଜୁଡ଼େ ଖାଇବ ଗୋ ମାମୁ, ଆମର ବାରି ଆଡ଼େ ଥିବା ତୁମେ ଲଟା ଲୁଟି ଘିଚବ। ଲଟା? ହଏ। ମୁଇଁ ଲଟା ଘିଚଲା ଘର ପିଲାର ଦିଶୁଛେଁ କାଁ ରେ? ନେ ତ କେନ୍ତା ଦିଶୁଛ ଗୋ? ମୋର୍ କମାନି କେତେ ନି ସୋର ପାଇ? କେତେ? ଏ ମା, ରାତକ 2500, ରାତକ 2500। ବେଲେ ହେଟା କାଁ କରମି? କାଁ କରବ? ହଏ। ଖାଲି ଗନି ମୁଡ଼ା ମନ ପୁତା। ମାମୁ ଗୋ। ହେ 2500 ଯଦି ମୋର୍ ନିକି ଯିବ। ହଁ। ମାମୁ ଗୋ, ହେଟା ମୁଇଁ ଚକୋଲେଟ ଗୁଟେ ଖାଇଦେମି। ଏ ବେଟି, ଚକୋଲେଟ ନି ଖାଇବୁ। କାଁ ହେଲା ଯେ? ଚକୋଲେଟ ଖାଇଲେ କାଣା ହେସି ଜାନଛୁ? କାଁ ହେସି? ଛୁଆ ହେସି। ଛି ରେ। ନା ଗୋ। ଏ ଛୁଆ କାଁ ଥିଲେ ତତେ ହଉନି ଜି। ଆଁ? ତତେ ହଉ। ଏ ମୋର୍ ନା ଘର ବର ମୋର୍ ଗଲାର ହାର। ଏ ମୋର୍ ନା ଘର ବର ମୋର୍ ଗଲାର ହାର। ବୟସ ମୋର୍ 16 ଦେ 17। ଏ ମୋର୍ ମଲିର୍ କହର ମା ବାସ ଅତର। ଏ ମୋର୍ ମଲିର୍ କହର ଗୋ ବାସ ଅତର। ବୟସ ମୋର୍ 16 ଦେ 17। ଏ ମୋର୍ ନା ଘର ବର ମୋର୍ ଗଲାର ହାର। ଏ ମୋର୍ ନା ଘର ବର ମୋର୍ ଗଲାର ହାର। ବୟସ ମୋର୍ 16 ଦେ ଜାନିଛ? ଆର୍ କାଣା ଅଛେ? କିଏ ମାଗେ ମତେ ଚୁମାରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶ ତରା ହୁଏ ଚିଲବିଲ। କିଏ ମାଗେ ମତେ ଚୁମାରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶ ତରା ହୁଏ ଚିଲବିଲ। ତମର ଯେତେ ପିଲା ଜାତି ଗୋ, ସବେ ତ ପରଦେପତି। ତମର ଯେତେ ପିଲା ଜାତି ଗୋ, ସବେ ତ ପରଦେପତି। ମତେ ଝିଆ ଧର ନାଇଁ କର। ଏ ମୋର ନାଗର ବର ମୋର ଗଲାର ହାର। ଏ ମୋର ନାଗର ବର ମୋର ଗଲାର ହାର। ବୟସ ମୋର 16 ଯେ 17। ମଲ୍ଲିକ ଘର ମା ବସତର। ମଲ୍ଲିକ ଘର ବସତର। ବୟସ ମୋର 16 ଯେ 17। ଏ ଅଙ୍କ ବିଦ୍ୟା ଶୁନ୍ ଗୋ ନନି, ତୁନକେ ସୁନ୍ଦର ନୁ। ଅଙ୍କ ବିଦ୍ୟା ଶୁନ୍ ଗୋ ନନି, ତୁନକେ ସୁନ୍ଦର ନୁ। ଖୋ ଖୋ ରେ। ଇନୁ ଇଆଡ଼କେ ଛଟକେ କହୁଛେଁ ବାଣୀ ନନି ଗୋ, କାନ ବାରି କରୁଛୁ। ଶୁନୁଛେଁ। ଏ, ଦଲା, ଦଲା, ଦ। ହଁ, ହଁ। ଏ, ଦଲା, ଦଲା, ଦ। ହଁ, ହଁ। ପଇସା ଦେମି ଘଏତା ବଲ। ନା ରେ ଗଜା, ପଇସା ଦେବୁ ଯେ ଘଏତା ବଲମି। କାଁ ହେଲା ପିରେ? ତୁଇ କାଣା କହବେ? ତୋତେ କିଏ ଯଦି ପଇସା ଦେବ, ତାହାକୁ ତୁଇ କହବୁ? ଆଜ୍ ହେକର ଲାଗି ଗୋ। ଛି ରେ। ଆମର ଇ କମିଟି ଭାଇ ତ କହିଛନ୍। କାଁ ବୋଲି? ହାଁ? କାଁ ବୋଲି? କାଁ ବୋଲି? ହଁ। ଥରେ ନ, ହଁ, କହବୁ ବୋଇଲେ ମତେ। ମୁଇଁ ହଁ ନାଇଁ କହେ, ଥରେ ତ ଥରେ। ଦିନେ ତ ଟିକେ ବି ନାଇଁ କହେ। ଆଜ୍ କିଏ ଶୁଣୁଛନ୍ ଭା? ହଁ। ହଁ, କହିଦେବ ଥରେ। ଏତେ ଲୋକ୍ ଯେନ୍ ବସିଛନ୍, ନାଇଁ ଶୁଣୁଛନ୍? ଏ ହେ! କିଏ ରେ? ତାହୁକ୍, ତାହୁକ୍, ତାହୁକ୍। ଏ ହେ, ନି ଦେଖ ନ, ଇଆଡ଼େ ଦେଖ। କାଁ ହେଲା ଯେ? ନି ଦେଖ ନ, ଇଆଡ଼େ ଦେଖ। ଦେଖୁଛେଁ। ମୁସୁଲଗୁଲା ଚେହେରା ରଖ। ରଖିଛେଁ। ଖୁସାରେ ପୁରା ଚାଉରି। ହଁ। ଖୁସାରେ ପୁରା ଚାଉରି। ସତେ କେଁ? ଇଆଡ଼େ ସିଆଡ଼େ ନି ହେବୁ ଗୋ ବାଣୀ ନନି। ଆଁ? ଆଁ? ଇଆଡ଼େ ସିଆଡ଼େ ନି ହେବୁ ଗୋ ବାଣୀ ନନି। କାଁ ହେବା ଗୋ? ତମର ଲାଗି। ଆଁ? ଇ ତମର ଲାଗି। ହଏ। ଇ ତମର ଲାଗି। କାଁ ହେଲା ରେ? ଇ ଶିବ ଢୁଲିଆ। ହଏ। ଇ ଲକ୍ଷ୍ମୀ ମୁଡ଼ିଆ। କାଁ ହେଲା ଗୋ? କେତେ କରୁଛେ ଭାଲୁ। ସତେ। ଯା, ବୁଡ଼ବୁଡ଼ି ହ, ହେନ। ଦେଖ ତ ରେ, ଇଟା କାଣା କହେଲା ରେ ଗଜା ବସିଆ? ଆଁ? ଇ କାଣା କହୁଛେ? ମୁଇଁ ତ ନି ବୁଝବାର୍, ତୁଇ କାଣା ବୁଝବୁ ରେ ମା? ତ କାହା ନାଲା କଥା କହୁଛେ? ପହଲା ମୁଡ଼େ କହି ବସୁଛେ ନ। ବେଲେ ମୁଇଁ କହେଲେ ବି ସହବ ତ? ତମେ କହେଲେ କେନ୍ତା ମୁଇଁ ସତି? ନାଇଁ ସହ ତ କାଇଁ ସେନେ କହୁଛ? ମୁଇଁ କେନେ ଯାହା ମୁଇଁ କହୁଛେ ହେଲେ। ନି କହ। ନାଇଁ, ନାଇଁ, ମୁଇଁ କହୁଛେ। ବିଲକୁଲ ନାଇଁ। ଇ ଆମର ବଡ଼ଟା ଯାହା କହବା, କହବା। ସତେ? ହଁ।